ሰላመትና ትከበቶ ትረይሞ አቅርብ እንደጋኩም በርናምጅና ታብዑ ለህሌኩም ሓይሳም መተቅብለት ቴሌቪዝዮን ኤርትርያ ዳትሌኮ አኽባር ቀድም እግልኩም አሰልፌ ለዓባይ አርእሱ። ምጅልስ አቅሊም ጋሽ ባርካ ዐማር ሐርስ እባ ከስስ ሀድጋ። ፈሀም ገማል ወራታት ሸትል ክም ለአትናይት እትሸርሐ። እት ምዴርየት መንደፈራ መትበረዐት ደም ትሰርገላ። ዲብ ካቡል አፍጋኒስታን ዝያድ ህጁም እርሃብ ገብእ። ዒራቅ ለነዘመቱ ወዐላ መንጠቀት ዲብ መዲነት ባግዳድ ገብአ። እስራኤል እት አህዳፍ ሐረከት ሐማስ ለክፍ ጥያራት ወዴት። አርእስ ለአኽባር ታብዑ ጸናሕኩም፣ አዜ ህዬ ዲብ ተፋሲሉ። ምጅልስ አቅሊም ጋሽ ባርካ እት አደቀቦት በራምጃት ዐማር ሐርስ እብ ዓመት እተይ ሐርስ እግል አበርክቶት ህዬ እብ ፍንቱይ እግል ልግባእ እተ ለቡ ጅህድ ህድግ ወዳ። እለ ለከስስ ተቅሪር ብና፣ ተፋሲሉ ሄነ ምን ሓምድ አቡበከር። መጅልስ እቅሊም ጋሽ ባርከ እት ዮም 26 አጎስት እት መዲነት ባርንቱ እተ ሰርገለ እጅትማዕ፣ እት አደቀቦት በራምጅ ዐማር ሐርስ እብ ዓመት እተይ ሐርስ እግል አበርከቶት ህዬ ፍንቱይ እግል ልግባእ እተ ቡ ጅህድ ህድግ ወዳ። እተ መስኡሊን መጅልስ ዲብ ሙዲርያት ወናይ ሽቁት ሰብ ሽርከት ለሻረከው እቱ እጅትማዕ፣ ርኢስ መጅልስ አሰይድ ዑስማን ሙሐመድ ዐሊ እተ አስመዐያ ከሊመት፣ እተ እቅሊም እብ ከረም ወአግቡይ መስኖ ለልትሐረስ ፊ ሒነ አራዲ ሕፍዝ ራትዕ እግል ልግበእ ቱ፣ እተይ ሐረስቶት እግል ሊዚድ እብ ገበይ ዕልምየት ለተላ ጅህድ እግል ልግበእ ትላከ። እብ ደረጀት ወጠን አስክ ሰነት 2022 ለልሸቀ እለ መዕየ ለአሳሰ ነዳፈት ድዋር እበ ከስስ አሰይድ ዑስማን፣ ለበርናምጅ እብ ከማሉ እግል ልሰርገል መስኡሊን መጅልስ እት ሙዲርያት ምስል ሙዲሪን እንደ ተዓወነው፣ አስክ ለመጽእ ወርሕ ማርስ በራምጃቶም እግል ልሰርግሎ አትፋቀደ። ሓክም እቅሊም ጋሽ በርከ ሰፊር መሕሙድ ዐሊ ሕሩይ እብ ተረቱ፣ እት ሙዲርያት ለልትረከቦ መስኡሊን መጅልስ፣ እብ ደረጀት እቅሊም አውለውየት እንደ ተሀየበዩ ለልትከደም እሉ በራምጅ ዐማር፣ ምስለ እት ድዋራቶም ለልትረከቦ ሙዲሪን ወብዕዳም ናይ ሽቁል ሰብ ሽርከት እንደ ትመቃርሐው እግል ልሽቀው፣ መጥመጦለ እተይ ሐረስቶት እግል አዝየዶት ለልሰርገል ሀለ ካድም ህዬ፣ ወራታት አከቦት እተይ አራዲ ሐርስ ወንዋይ እግል ኢልትረሳዕ ትፋና። ሰፊር መሕሙድ እንደ አትለ አንፋር መጅልስ ለለሀዩበ ሐብሬ፣ እት ለትፈናታ ድዋራት እግል ለልትረአ ነዋቅስ ሕሉል እግል ልትባሰር እሉ ተረት ሰበት በ፣ ለተአከደት ሐብሬ እት ወቅታ ዲበ ትከስሰ ጀሀት እግል ትሕለፍ፣ ወአውለውየት ለልትሀየቡ በራምጅ እግል ልሰርገል ተረት ዛይደት እግል ለአግዱ ትወሰ። እት ደንጎባ ሙሽተረከት እተ ሀበው ረአይ፣ መጋድዕ ናይለ እብ ከረም ወአግቡይ መስኖ ለለዐምሮ ሐረስቶት መትሐሳር እግል ልትሀየቡ፣ ክምሰሌሁመ እት ክል ሖል ለትትረኤ ብቆት ነድ እት ቀትራ እግል ትትከራ ዶር ሙጅተማዕ እግል ሊዚድ ፋነው። እት አቅሊም ዐንሰበ ፈህም መጅተማዕ ዲብ ገማል ዲብ ለዐበ ሰበት መጽአ፣ እግል ዝያድ ወራት ለተአትናይት ክምሰልቱ መሰል ሰኔት መግምለት ሸርሐው። እሎም እብ ደረጀት ደገጊት፣ መአሰሳት ዕባደት፣ መዳርስ ወአፍራድ ዕጨይ ለሸትለው መሰል ሰኔት፣ ምን አምኣት እስክ አላፍ ዕጨይ እንደ ሸትለው መታብዓት ሰበት ወደው እግሉ ፍገሪቱ እግል ልርአው ለቀድረው ወእግል ብዕዳም መሰል ሰኔት ለገብአው ቶም። እት ሙዴርየት ዐተከሌዛን እዳረት ደዋይሕ ደቀምሐረ ምን ሰነት 2017 እብ ደረጀት ደገጊት ክል ዓኢለት ምን 60 እስክ 70 ዕጨት እግል ትሽተል እባ ፈግረ በርናምጅ፣ ዝያድ 70,000 ዕጨት እብ ዋጅብ ሰበት ዐባ ለእዳረት ደዋይሕ መሰል ሰኔት ጋበት ህሌት። መመቅርሐይ ሽቅል እዳረት ደዋይሕ ደቀምሐረ አሰይድ መድሃኔ በርሄ እግል ኤሪና እተ ለሀበየ ሐብሬ፣ ለወራት መታብዓት ሰበት ገብአት እግላ እትለ ደረጀት እላ ክም በጽሐት እንደ ሸርሐ፣ ዶር ወመሻረከት እዳረት ወውዛረት ሐርስ ሐመዳ። ዲብ እዳረት ደዋይሕ ሐሊብ መንተል ለህሌት አካን ዕባደት ምስል ስካን እባ ገብአት መዓውነት፣ ቀደም ክለ ሰነት እበ አንበተተ ፊራሮ ሸትል፣ ዲብ ሐት ሐረት ለትሸተለ ሐድ 800 ሸትል እንደ በቅላ፣ ዲብ ደረጀት ሰኔት ባጽሕ ሀላ። መዲነት ከረንማ መድረሰት መአንብታይት ደረጀት ፍትሒ፣ ምነ እብ ደረጀት አቅሊም እብ ሸትል ዲብ አወላይት ደረጀት ለልትሰመያ ክምሰልታ፣ ምን ሰነት 2013 እብ ፊራሮ ዐማር ደረሳ ለትሸተላ ዝያድ 1300 ዕጨት እንደ ዐባ ለለአትሐዘ ክድመት ለህይብ ክምሰል ሀለ ሙደርሲን ሐበረው። እት ሐረት አብያቶም ዝያድ 250 ዕጨት እንደ ሸትለው፣ ምነ እብ አፍራድ ለሸቁ መሰል ሰኔት መግምለት ላቱ ምን ስካን ሽብህ መዲነት ዐድ ተከሌዛን ቀሺ መብራህቱ ክፍሌሱስ ምስጢር ዐውቴሆም እምበል ሕላለ ከዲም ወምስል ሰብ መቅደረት መትጋማይ ክምሰል ተ አብርሀው። እሎም እብ ለትፈናተ አብሳር ዲብ ገማል ለተዐወተው መሰል ሰኔት መግምለት አርድ እግል ልግመል፣ ክሉ መዋጥን እባ ለቡታ ቅድረት እብ ቀልብ ናስሕ እግል ልክደም ሄኒ ዲባ መናሰበት ትላከው። እብ መዓወነት አፍረዓት ማሕበር ወጠን ሸባባት ወደረሰ ኤረትርያ ወማሕበር መትበሩዕ ደም እብ ምራድ ኖስ እት ሙዴርየት መንደፈራ ለትነዘመ በርናምጅ መትበሩዕ ደም ዮም 28 ኦጎስት ሰርገላ። እተ በርናምጅ መትበሩዕ ደም ሸቃላ ለትፈናተያ መአሰሳት ሕኩመት 83 ሐፋዘት ደም ክምሰል ትበረዐ ወኪል ኤሪና ሐበረው። እተ ወጠንያይት ባንከ ደም መስኡል ክዳማት መትበሩዕ ደም አሰይድ መሓሪ አብርሃም እተ ሀበያ ሐብሬ፣ ፈድል ለገአት ፋዝዖት ፈዛዐት መጅተማዕ እት መትበሩዕ ደም ሰበት ወቀለት፣ ለትፈናተ ድዋራት መባደራት መትበሩዕ ደም ዘይድ ክምሰል ሀላ፣ እብ ፍንቱይ እት ገሌ መአሰሳት ሕኩመት ህዬ ክም ዓዳት ሳብቅ ዲብ ትርእዩ ለበስጥ ክምሰል ቱ ሸርሐ። መስኡል ፈርዕ ማሕበር መትበሩዕ ደም እብ ምራድ ኖስ እት ሙዴርየት መንደፈራ መምህር ገሬዝጊሄር ተወልደ እብ ተረቱ፣ በራምጅ መትበሩዕ ደም እብ መሻረከት ኩሉ መጅተማዕ ወሕኩመት ምስል መካትባ ክምሰል ዘይድ እግል ልግባእ ልትከደም ክምሰል ሀለ ሐበረ። ደም ለትበረዐው አንፋር እተ ሀበው ረአይ፣ ጠለባት መአሰሳት ዓፍየት እግል ለአድምኖ፣ እብ ፍንቱይ ሸባባት እግል ውዳይ ስን እግል ልትለው ትፋነው። እት እምባደርሆ ምዴርየት ሰረጀቃ ዶር መጅተማዕ ዲብ ዐመልየት ደሪስ ወአድረሶት እግል ትደቀብ ለሰደ ህድግ ገብአ። እተ እብ ልጅነት ዋልዴን መድረሰት መንብታይት ደረጀት እምባደርሆ ለትነዘመ ህድግ፣ ዶር ሸዐብ እት አትሳናይ ብንየት ተሕትየት፣ አትመሞት መጋድዕት ወአትናያት ሙደርሲን እብ ቀሊል ክምሰል ኢልትረአ ትሸርሐ። ሙዲር ለመድረሰት ሙደርስ ወልደስላሴ ጸሎት ዲብ ሀበያ ሐብሬ፣ ስካን እዳረት ደዋይሕ እምባደርሆ እት ሰነት ድራሰት 2018 2019 ዝያድ 90,000 ናቅፋ እንደ አፍገረው፣ ዲብ አትሳናይ ብንየት ተሕትየት ለቀደመው ዶር፣ ዲብ ደሪስ ወአድረሶት ለትትሐመድ ፍገሪት ክምሰል ዐለት እግሉ፣ ዲብ ዮም 21 ኦጎስት እባ ዘልመት ዝላም ዲባ መድረሰት ወአላታ ለአጅሬታ ደማር እግል ትስኔ እሊ ለመስል መባደራት እግል ልትነሰእ ትፋነ። አንፋር ልጅነት ዋልዴን ዲባ መድረሰት ለጀሬት ደማር ሐቆ ለገንሐው፣ ለብቆት ጠቢዐት ዲብ ሒን እንባተት መዳርስ ሰበት ጀሬት፣ ሕስር ሻፍግ ክምሰል ለአትሐዝያ እንደ ሐበረው፣ ስካን እሊ እንደ ፈሀመው ዶሮም እግል ልቀድሞ፣ ውዛረት ተዕሊም ህዬ መሰአለት አክትበት ሐል ሻፍግ እግል ቲደ እግላ ትላከው። ሓይሳም መተቅብለትና ሐቆ እላ መተዓደይት ህዬ አኽባር ካርጅ። እት ባካት መከረይ ጥያራት ካቡል አፍጋኒስታን ዝያድ ህጁም እርሃብ እግል ልግባእ ክምሰል ቀድር ርኢስ አሜሪካ ጆ ባይደን ሐዘረ። ለህጁም እትለን ሰለስ አምዔላት እግል ልግባእ ክምሰል ቀድር ሐብሬ እስትኽባራት ክም ረክበ ለሸርሐ ርኢስ ባይደን፣ መዋጥኒን አሜሪካ ምና ባካት እግል ሊሪሞ ህዬ አትፋቀዳ። አሜሪካ ሐቆለ ዲብ ዮም 26 ኦጎስት ዲብ መዲነት ካቡል ለገብአ አርወሐት 170 ነፈር ለአፍና ወዝያድ 200 ለጃርሐ ህጁም እርሃብ፣ ዲብ ናንጋሃር እተ ሀለ መራክዝ ፈርዕ ዳዕሽ ዲብ አፍጋኒስታን እበ ወዴቱ ለክፍ ጥያራት ክልኦት ምን ሜርሓቱ ክምሰል ቀትለት ተቃሪር ለሐብር። መስኡልየት ለህጁም ለረፍዐ ሐሽም እርሃብ ዳዕሽ፣ በሊስላ ዲብ አህዳፉ ለገብአ ለክፍ እግል ሊደ ክምሰል ቀድር ለሐብር ሀላ። እብሊ ሓለት አምን መዲነት ካቡል ዲብ በደህረት ደረጀት ክሪት ክምሰል ህሌት ምን ቅሩብ ለደልዋ መተቅብለት ሸርሐው። አሜሪካ እበ ህጁም 13 ምን አንፋር ዴሻ ክምሰል ትቀተለው ምና ልትፈቀድ። ዒራቅ ለነዘመቱ ናይ መንጠቀት ዋዕላ ማሌ 28 ኦጎስት ዲብ መዲነት ባቅዳድ ገብአ። አግደ ሀደፍ ለሜርሓት ወውቁላም ሰብ ሰልጠት ብዝሓት ድወል ምግባይ ምፍጋር ጸሓይ ለሻረከው እቱ ዋዕላ፣ እብ ሰበብ መትአታታይ ካርጅ ለትደመረት ብንየት ተሕትየት ዒራቅ እግል ትሳሬ ክምሰልቱ ትሸርሐ። ለርኢስ ፈረንሳ ኢማኑኤል ማክሮን ለሻረከ እቱ ዋዕላ እምበል እሊ፣ ፍንገ ድወል ለመንጠቀት ለሀላ ናይ አፍካር ፈርግ እግል ልጭበብ ለአመማ ክምሰል ዐላ ተአመረ። ለዋዕላ ፈርሀት እርሃብ ዳዕሽ እግል ትትከራዕ እግል ልግባእ ለቡ ጅህድ ሕበር ክምሰል አጀንደት ክምሰል ትረፈዐማ ተሐበረ። ለሐሽም እርሃብ ዲብ ዒራቅ እት ሰነት 2017 ክምሰል ትፈለላ ምንማ ትሸርሐ፣ ፈርሀት አምን ከልቅ ክምሰል ሀለ ላኪን ተቃሪር ለአፍህም። እስራኤል እት ቀዛ ዲብ ሀለ አህዳፍ ሐረከት ሐማስ ለክፍ ጥያራት ወዴት። እሊ ዮም 29 ኦጎስት ለገብአ ለክፍ በሊስ ለሐማስ ለወደዩ ህጁም ሮኬት ክምሰልቱ እስራኤል ሸርሕ። መኽዘን አስልሐት ወመርከዝ ተድሪብ ዐስከሪ ሐማስ ምን ሀደፍ ለህጁም ለዐለው ክምሰልቶም ቅዋት ጀው እስራኤል ሐበረው። ምናተ እብ ሰበት ለለክፍ ልግባእ ወለጀሬት ከሳር እብ ጀህት ሐረከት ሐማስ ለተሄበት ሐብሬ አለቡኒ። እስራኤል ዲብ ሐልፈ ወርሕ ማዮ ምስል ሐረከት ሐማስ ሐቆላ ለወዴት እትፋቅየት አብጠሮት ዘብጥ ዲብ ቅጣዕ ቀዛ እግል ሳድሳይት ኢነታ ለክፍ ክምሰል ወዴት ተቃሪር ለአፍህም። ለህጁማት እሊ ፍንገ ክልኤ ለጀህት ለጸንሐ መሻክል ዲብ ሐርብ እግል ልበድሉ ክምሰል ቀድርመ ብዝሓም ጀህት ፈርሀቶም ሸርሖ። ክልኤ ለጀህት ዲብ ወርሕ ማዮ እበ ወደው መትባዳል ዘብጥ አስልሐት ክቡድ ወሚሳይላት ለበዝሖ ፍልስጢንይን ለብእቶም ዝያድ 250 ነፈር ክምሰል ትቀተለው ልትፈቀድ። ሓይሳም መተቅብለትና አዜ ህዬ አርእስ ለአክባር እብ ድግማን። መጅልስ አቅሊም ጋሽ ባርካ ዐማር ሐርስ እበ ከስስ ሀድጋ። ፈሀም ገማል ወራታት ሸትል ክምሰል ለአትናይት ሸርሐ። እት ሙዴርየት መንደፈራ መትበረዖት ደም ትሰርገላ። እት ካቡል አፍጋኒስታን ዝያድ ህጁም እርሃብ ገብእ። ዒራቅ ለነዘመቱ ወዕላ መንጠቀት ዲብ መዲነት በቅዳድ ገብአ። እስራኤል እት አህዳፍ ሐረከት ሐማስ ለክፍ ጥያራት ወዴት። ሓይሳም መተቅብለትና በርናምጅና እብ ዓመት ትላታ መምሃላ ምስላ ታርፍ ለሀለ በራምጃትና ነሓድገኩም።